ຫົວອາຫານບ່າວໝີມາ ນາງຍັງບໍ່ໄປຊື້ ຍັງບໍ່ໄດ້ໄປຊື້. ຟັງເບິ່ງມື້ອື່ນຖ້າມີເວລາວ່າງ. ຈັ່ງໃດຂອບຄຸນຄຸນພີ່ນົນເດີ ຂອບຄຸນເນາະ ພີ່ນົນ ແລ້ວກະນ້ອງນຸກຫຼາຍໆເດີ ຝາກເງິນມາໃຫ້ນາງ ຄືໃຊ້ໄວ້ໃຊ້ ໄວ້ຊື້ຫົວອາຫານປາ. ຂອບຄຸນມາກມາຍເລີຍເຈົ້າ. ຫາເກືອປາກ່ອນ. ຕັ້ງແຕ່ມາລ້ຽງ ຕັ້ງແຕ່ມາປ່ອຍ ບໍ່ທັນໄດ້ເກືອຈັກເທື່ອຢູ່ຈ້າ. ກຸກກຸກກຸກ. ມັນຍັງບໍ່ຮູ້ມາກິນພີ່ນ້ອງ. ງຽບອິບຊິມ. ເຫັນປູຂຶ້ນມາຕົວໜຶ່ງຈ້າ ມັນຕາຍ. ຕາຍແລ້ວໜຶ່ງຕົວ. ມັນຄາໃບບວບເນາະ. ສະຫວັດດີຄ່ະ ສະບາຍດີພີ່ນ້ອງ ສະບາຍດີຕອນສາຍນະຈ້າ. ກ່ອນອື່ນຂອບຄຸນນະຄະ ຂອບຄຸນທາງພີ່ນົນເດີຈ້າ ຊື້ຫົວອາຫານປາໃຫ້ ແລ້ວກະທາງນ້ອງນຸກເດີ ຂອບຄຸນມາກໆຈ້າ. ບົວມາລົງ ເອົາອັນນີ້ພີ່ນ້ອງ ຜັກຕົບມາລົງ. ບົວນາງເລີ່ມຂຶ້ນແລ້ວເດ້ນະ ເລີ່ມຈໍຂຶ້ນແລ້ວພີ່ນ້ອງ. ໂອ້ຍ ຍ່າງລົງມາພັດອົງໂລງຢູ່ພີ່ນ້ອງ. ຂຽດກໍພໍຂຽດປານນີ້ ຂຽດມັນຂຶ້ນບໍ່ໄດ້ ມັນກໍຕາຍເນົ່າ ຕ້ອງເອົາຂຶ້ນນະ. ໂອ້ຍ ປາມັນມາຕາຍ ປາຫຍັງແນ່ ປາອັນນີ້ ແລ້ວກໍປາຕະພຽນນະ. ບໍ່ທັນຂ້າມມື້ຂ້າມຄືນ ໂອ້ຍ ສູເອີຍ ອີ່ຕົນຂ້ອຍນີ້ໂຕ ເພື່ອຊິໄດ້ມານີ້ນາ ຄ່າລົດຄ່າເຮືອກໍແພງ. ໂອ້ຍ ມາກິນລູກ ມາກິນ ມາກິນ. ໄດ້ບົວນາງເນາະ. ມາກິນລູກ ມາກິນ ມາກິນ. ດຽວຊິຮຽນເກືອພວກນາງຈັກສອງສະຖານທີ່ ຝັ່ງນັ້ນກັບຝັ່ງນີ້ ດຽວຊິໄປເກືອຝັ່ງນັ້ນນຳ. ນ້ອງຜູ້ຂ້າສົມບູນແລ້ວຈ້າ ສົມບູນແລ້ວ ມີປາແລ້ວ ມີຜັກຕົບ. ຊິດຂຶ້ນ ຄັນບໍ່ເກັບກໍບໍ່ໄດ້ເດ້ ຂະຫຍາຍໄດ້ກໍປິວລົງ. ໂອ້ຍ ຍັງມາຕາຍຜູ້ນ້ອງ ສອງ ສາມ ສີ່ ອູ້ ປານາງຕາຍລອກລອດຢູ່ພີ່ນ້ອງ. ຢູຫູ ກຸກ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  ລູກມາກິນລູກ. ດຽວມັນຫິວຫົວອາຫານ ມັນຈັກມັນຕາຍພີ່ນ້ອງເອີຍ. ເຫັນແນວໃດເອົາຂຶ້ນລະບາດທີນີ້. ໄປມື້ວານນາງກໍວ່າຊື້ຕະແກງ ພີ່ນ້ອງ ຕະແກງມາຕັກຂະຫຍະຢູ່ ມັນບໍ່ມີຂາຍໄງ. ຕາຍສາມສີ່ໂຕພີ່ນ້ອງເອີຍ. ຄືຮອດເດືອນ 5 ເດືອນ 6 ເບິດ. ກປາຈ້າ. ຖ້າມັນຕາຍໃນນ້ຳມັນກໍຊິເນົ່າແລ້ວເນາະພີ່ນ້ອງ ຍາມແລ້ວມັນກໍຈະເນົ່າ. ມັນນອກນ້ຳໃໝ່ບໍ່ທັນໄດ ຄືວ່ານ້ຳຂັງໄວ້ເປັນເດືອນແລ້ວ. ມາກິນລູກ ມາກິນຫົວອາຫານລູກ. ມື້ແລກ ຄັ້ງແລກທີ່ເອົາຫົວອາຫານມາໃຫ້ພວກນາງ ກໍເຫັນມາກິນຢູ່ພີ່ນ້ອງ ບົວເບຍ ບົວເບຍຢູ່. ຝັ່ງນີ້ປູປາສີ່ຕົວ ອັນນີ້ປາຕະພຽນ ອັນນີ້ປາຫຍັງ ມັນກິນຫົວອາຫານແລ້ວ ບົວເບຍ ບົວເບຍຢູ່ນະ. ແອບມາດູຝັ່ງນີ້ຊິ ກິນບໍ່? ໂອ້ຍ ເດ ພີ່ນ້ອງ ມັນກໍລອຍເປັນໝູ່ເປັນໝູ່ຢູ່ເດນະ ນະ ປາຕະພຽນ ມັນລອຍຢູ່ຈ້າ. ຊູມກໍຊິບໍ່ເຫັນປານໃດເດີ ອັນນີ້ມັນໂນດ ນາງໃຊ້ໂນດຖ່າຍ ຖ້າໃຊ້ 24 ກໍຊູມກໍຊິເຫັນຄັກຢູ່. ປາຕະພຽນເປັນໝູ່ເປັນໝູ່ຢູ່ ເພິ່ນຂຶ້ນມາກິນຫົວອາຫານພີ່ນ້ອງ ເພິ່ນຂຶ້ນມາກິນຫົວອາຫານເປັນໝູ່ຢູ່. ກຳລັງຂຶ້ນໂຄ້ງແລ້ວຈ້າ ສອງຝັ່ງແລ້ວແລ້ວ ເຫຼືອໂຊນກາງ ເຫຼືອຕົງກາງ. ເອົາຜັກບຸ້ງມາພີ່ນ້ອງ ຊິລົງໄປໂລຍກ່ອນ. ໂລຍໃນໜ້າດິນມັນຮ້ອນ ໜ້ານ້ຳ ນີ້ຜັກຕົບ ຕົ້ນມະເຂືອຂະໜາງຂ້າງບໍ່ກຳລັງໃຫຍ່ເລີຍຈ້າ. ດຽວຊິມາລົງໃນກົ້ນ ກົ້ນຕົວຢູ. ບໍ່ໄດ້ເຂ່ຍເນາະ ເອົາໄມ້ມາເຂ່ຍໃຫ້ຫົວເຫງົາມັນລົງ. ຖິ້ມລົງແລ້ວກໍຖິ້ມໂລດ. ດຽວມັນກໍປີ້ນເອງມັນດອກ ດອກໄມ້ນາງໃນບ້ານ. ໄອ້ຕົງບ່າວເສືອເພິ່ນປູກນີ້ ອອກດອກໄປແລ້ວ. ຫຼາຍຄົນກໍວ່າເຮັດກັບເຂົ້າໃຫ້ຊ້າງກິນ ໃຫ້ຊ້າງກິນ ຊ້າງຊິບໍ່ຊ່ອຍບໍ່? ຊ່ອຍເຊື່ອມເຫຼັກມານີ້ ໃຫ້ເປັນສະພານມານີ້ນະພີ່ນ້ອງ ພໍໄດ້ຍ່າງລັດໄປລັດມາ ໜອງບໍ່ອ້ອຍນະ ມັນຈະບໍ່ໄດ້ຕີໂຄ້ງ ຈະບໍ່ໄດ້ກ່ຽວໄປກ່ຽວມາ. ລ້ຽງບັກເຂືອກໍໃຫຍ່ຢູ່ຫ້ອງນາງ. ດອກໄມ້ເລີ່ມບານສະເພາະສະແລແລ້ວ. ເບ້ຍມະເຂືອນາງເຕັມຢູ່ ບໍ່ມີໝ່ອງປູກຕິ ປູກໝ່ອງໃດພີ່ນ້ອງ? ເບ້ຍໃຫຍ່ເບິດແລ້ວມະເຂືອ. ຍ່າງໄປຍ່າງມາກໍຮ້ອນແດດເດ້. ເຈົ້າໂຢ ອັນນີ້ຈະເປັນອຸປະກອນເຮັດຫ້ອງນ້ຳບໍ່ພໍ່ໃຫຍ່? ອຸ ປະກອນເຮັດຫ້ອງນ້ຳ ພ້ອມເຂົ້າເລີຍ ໃຫ້ພຸ້ນນະ ພ້ອມເຂົ້າເລີຍເດ້ພີ່ນ້ອງເອີຍ ເຮັດແລ້ວຄືເຂົ້າໄດ້. ມີຄົນວ່າ ໂອ້ຍ ນ້ຳຕົກລົງແລ້ວພີ່ນ້ອງເອີຍ. ຫຶ ຕາອຸກອັ່ງແທ້ ນ້ຳຊິບໍ່ເຕັມກ່ອນເຂົ້າບໍ່? ອັນຮູທະລຸ ຮູລ່ວງກັນນະ ເຂົາເຮັດທາງລຸ່ມ ຫຼືເຮັດທາງເທິງ ຕາມທີ່ເຄີຍເຮັດບໍ່? ແຕ່ຖ້າວ່າເຮັດແຕ່ທາງເທິງນີ້ກໍ ມັນເຕັມຕົວນີ້ ມັນຈັ່ງຄ່ອຍລົດໄປ ມັນຈັ່ງໄຫຼມາທາງນີ້ເນາະ. ຍັງ ຕ້ອງເຮັດເດີ ມີຄົນລ້ຽງຄົນງານໂຕຢູ່ບ້ານເຂົາ ມີກິນ ເຂົາຈະເອົາລົງມາໃຫ້. ໂອເຄ ໂອເຄ ກຳລັງຊິຍ່າງລູກຊີ້ນກິນກັນຊື່ໆ. ຢູຮູ ຍາຍລວຍ ຍາຍລຸນເພິ່ນມາບອກພີ່ນ້ອງ ບໍ່ຕ້ອງເຮັດແນວຢູ່ແນວກິນເດີ ຊ່າງເຂົາບໍ່ຢາກດອກ ວ່າໄປ. ສາວຫວານເພິ່ນຊິເຮັດແນວກິນມາລ້ຽງຊ່າງພີ່ນ້ອງ ມາລ້ຽງຊ່າງນາງ. ອັນນີ້ຈະເປັນອຸປະກອນ ດິນບລັອກ ເຫຼັກ ປູນ ເຂົາເຈົ້າຈະມາເຮັດຫ້ອງນ້ຳໃຫ້ນາງ ຫ້ອງນ້ຳໃຕ້ຮົ່ມນີ້ແຫຼະພີ່ນ້ອງເອີຍ. ເພຈເຊົ້າ ອັບເດດຊ່ອງ ແນະນຳແດ່ ບອກ FC ແດ່. ຕິດຕາມໄປເດີ FC ເດີ ຊ່ອງຢູທູບ ຊ່າງທ້າວຄົນລິມໂຂງ ຊາຍແດນຝັ່ງຂອງ ໂຂງ ໂອ້ ແມ່ນ້ຳໂຂງກັບຂອງເນາະ ບ້ານເຮົາກໍຂອງ ໃຫ້ເຂົ້າໃຈທັງໄທແລະກໍລາວ ແມ່ນ ໄທເຂົາກໍເອີ້ນໂຂງ ບ້ານເຮົາກໍເອີ້ນຂອງ ເຂົ້າໃຈພ້ອມໆໄປກັນໄປ. ມີຄຳຕຳໜິຕິຊົມກະຕິຊົມກັນເຂົ້າມາໄດ້ເດີ ເນາະ. ມີໝ່ອງໃດທີ່ບໍ່ຄັກບໍ່ແນ່ ເຮົາກໍຊິພະຍາຍາມແກ້ໄຂໃຫ້ມັນດີຂຶ້ນເນາະ. ໂດຍ ຈ້າ ນະຄະ ຕິດຕາມເບິ່ງ ເຂົ້າໄປເບິ່ງຜົນງານຂອງເພິ່ນ ພີ່ນ້ອງ ເພິ່ນເຮັດໝ່ອງຫັ້ນໝ່ອງນີ້ນະຈ້າ. ໂດຍ ເຮົາກໍຊິພະຍາຍາມລົງໄປເລື້ອຍໆ ຫາຄລິບດີໆໃຫ້ພີ່ນ້ອງໄດ້ເບິ່ງ. ບໍ່ແມ່ນແຕ່ເຮັດຄລິບໂຄງຫຼັງຄາ ຄລິບໄປຫາປູຫາປາ ເຮົາກໍຊິລົງໃຫ້ເບິ່ງ ຊິຖ່າຍເນາະ ໄດ້ປານ້ອຍປາໃຫຍ່ ຊີວິດການດຳເນີນແຕ່ລະມື້ເນາະ. ແມ່ນ. ຊິແລ້ວພີ່ນ້ອງ ໂຄງມັນ ອີກບໍ່ກີ່ມື້ກໍຊິໄດ້ມຸງເນາະ ອີກ ປະມານວ່າຊິໄດ້ກ່ອນສົງການ ແລ້ວກ່ອນສົງການເນາະ ແລ້ວກ່ອນສົງການພີ່ນ້ອງ. ເພາະຫ້ອງນ້ຳກໍຈະໃຫ້ແລ້ວກ່ອນ ຊິໄດ້ຕາມຄາດຫຼືບໍ່ນະ. ເພາະບາງທີອັນ ໝູ່ພີ່ນ້ອງເພື່ອນຝູງ FC ເພິ່ນມາຫຼິ້ນມາທ່ຽວກໍພໍໄດ້ມີ ພໍໄດ້ມີໝ່ອງເຂົ້າເນາະ ຫ້ອງນ້ຳຫ້ອງໃນ ກຳລັງເຮັດໂຄງເນາະ. ອູ້ ປານາງປຸງເວັງປຸງເວັງ ລອຍລຸລຽວລຽວ ຢູຮູ ຫັນໜ້າມາບາດນີ້ພັດວ່າ ມີຜ້າກະສະແລນແລ້ວ ມີຜ້າກັນແດດກັນແສງແລ້ວຈ້າ ຢູຮູ ດີໃຈຈັງເລີຍ. ກ່ອນອື່ນຂອບຄຸນນະຄະ ຂອບຄຸນຜູ້ເອົາມາໃຫ້ເດີຈ້າ. ເປັນທຸລະທັງໄປຊື້ໄປເອົາມາໃຫ້ອີກ ພີ່ນ້ອງ ບໍ່ແມ່ນເລື່ອງງ່າຍນະຄະ. ມາເປີດຮ້ານຢູ່ອັນສວນເຈ້ມາລາ ຮ້ານອັນປີ້ງອັນລູກຊີ້ນ ໄມ້ລະ 10 ບາດ ໄມ້ລະ 10 ບາດ. ຊ້ອນໂພຍ ດຽວຊິເມືອເອົາຕະລັບ ອັນຕະລັບເພີງກ່ອນ. ຊິເອົາແຕ່ປູນຮອດຊີບໍ່? ແມ່ນ. ຮູ້ໄດ້ຈັ່ງໃດ ເຮົາເໜັບຕັບໆໆ ແລ້ວປັບ ດຽວຈະເພີ່ມ ລອງເບິ່ງກ່ອນ ມັນບໍ່ຍາກດອກ ລວດເຮົາມີຢູ່. ຈະໄດ້ຂອບຄຸນຄຸນພີ່ເດີຈ້າ ເອື້ອຍດາວັນທາງເມກາເດີຈ້າ ໄດ້ຊື້ຜ້າສະແລນມາໃຫ້ນາງ ກໍມັນແດດ ແຕ່ທີ່ຈິງລະເອື້ອຍລາວແນະນຳຕັ້ງແຕ່ນາງທາງກອກແລ້ວ ລາວວ່າໃຫ້ຫາຄົນມາເຮັດມຸງໝ່ອງລ້າງຖ້ວຍລ້າງຈານ. ມັນຊິຫາໃຜແລ້ວ ຜູ້ໃດກໍບໍ່ມີຄ່ອຍວ່າງເລີຍ. ມັນບໍ່ຍາກດອກ ໃຫ້ໃຜກໍແບບຖ້າເງິນເຖິງຫັ້ນເດ້ ອັນໃດກໍເຊັບໆ ກໍເລີຍບໍ່ໄດ້. ຮູ້ໄດ້ຈັ່ງໃດວ່າฉัນບໍ່ມີຜົວ? ຕົບປາກຕົວເອງ ອາຍຸເທົ່າໃດ ຮະ? ຮະ? ຍັງບໍ່ມີຜົວ. ຖ້າມີກໍເຫັນລະສິເນາະ ກໍເຫັນສິ ເອີ ເຫັນເຂົາກໍອັນຍັງແຍກກັນຢູ່. ເອີ ແຕ່ເຂົາຍັງບໍ່ຮຽກວ່າຜົວນະ. ເອີ ເອີ ແຍກກັນຢູ່. ໂອ້ຍ ฉัນພູດຜິດອີກແລ້ວ. ฉัນກໍພູດໄວ້ກ່ອນ ໃຫ້ຄວາມຫວັງຕົວເອງ. ເອີ ຕັ້ງຄວາມຫວັງຕົວເອງ. ມື້ນີ້ມາເປີດຮ້ານອັນຍ່າງລູກຊີ້ນເດີພີ່ນ້ອງເດີ. ໄມ້ລະ 10 ບາດ 10 ບາດ. ຕອນແລກฉัນວ່ານາງສີຊິມາເດ້ ເຊີມາ ນາງສີມາແນ່ໆ. ແລ້ວເພິ່ນວ່າ ເພິ່ນກໍເອົາລູກຍ່າງໄພ ພີ່ນ້ອງເອີຍ. ລູກອ່າງທາງໃຈ ລູກເພິ່ນໂດນລົດຕຳ ຢຽບເລີຍແຫຼະຈ້າ. ຢຽບເລີຍບໍ່ເຮີ້ຍ? ຈ້າ. ໂອ້ຍ ມັນດື້ ແອວມັນອັນນັ້ນບໍ່ ມັນແລ່ນອອກໄປລາດຍາຍນີ. ເອີ ແລ່ນອອກໄປລາດຍາຍນີແຫຼະ ປັບລົດໃຫຍ່ມາພໍດີ. ໂອ້ ລົດໃຫຍ່ພຸ້ນນະ. ຕາຍ ສະໂພກມັນນີ້ ພໍ່ໃຫຍ່ລີໂອບໍ່ມັດມ້ອຍບໍ່ເນາະ? ກໍມັດມ້ອຍນຳກັນນັ້ນແຫຼະ. ກໍຊິເຮັດແນວໃດຄືເນາະ ມັນເປັນໄປແລ້ວ ເນາະ. ເຮົາກໍບໍ່ຈັກແລ້ວຊິວ່າເດ້ ມັນເປັນແລ້ວກໍມັນເປັນນັ້ນແຫຼະ ຍ່າງເອົາ ດູແລເອົາ. ເຂົາເຈົ້າບໍ່ຢຽບ ເຂົາເຈົ້າກໍບໍ່ໄດ້ວ່າແນວໃດແລ້ວລະ. ກໍເລີຍຊິມາຊຸມແຊວກັນຍ່າງລູກຊີ້ນກິນເນາະ ກັບຊ່າງ. ຕຸ້ຍໆກໍຈັກຊິມາຫຼືບໍ່ເນາະ. ບໍ່ແມ່ນວ່ານາງບໍ່ໄດ້ບອກ ນາງບອກປະຈຳເດ້ ຕຸ້ຍໆນະ ຂຶ້ນມາຫຼິ້ນກັບฉัນແດ່ ມາຫຼິ້ນກັບນາງແດ່ ນາງວ່າ ເອີ ວ່າງມື້ໃດກໍຊິຂຶ້ນມາ ນາງກໍວ່ານັ້ນ. ຖາມເຈົ້າ ໂອ້ຍ ກໍເລີຍຊິບໍ່ແລ້ວດອກມື້ນະ. ຕັດກະມີດນັ້ນນະເດ້. ດຽວໃຫ້ฉัນວັດກ່ອນ ໃຫ້ฉัນ ຄຸນຈະເອົາກີ່ເມດ ຄຸນກໍບອກ. ມັນຕ້ອງທົບກ່ອນເຮີ້ຍ. ເອີ ຄັນວ່າ ເອົາ ຂ້ອຍຍັງເບິດພໍດີໄໝ. ໂອ້ຍ ທົບມັນກໍຊິໜາແນ່ນະ. ອ້າວ ແຕ່ວ່າ ມັນຈະດຶງ ມັນຍືດໄດ໋. ດຽວມັນຈະຊິດຶງແຕ່ນີ້ໄປຫາພຸ້ນແຫຼະພີ່ນ້ອງ ຫົວພຸ້ນ ນາງມັດຮຽບຮ້ອຍ ນາງຕຽມໄວ້ແລ້ວ ຕຽມຂາວຫາໄວ້ແລ້ວ. ເດ້ ລະໃຊ້ສອງອັນມັນກໍຊິໜາຢູ່. ໂອ້ຍເນາະ ບາດນີ້ມານັ່ງເຫຍັບ ບາດນີ້ ເຫຍັບເອົາເອງ ຕາກແດດອີກແລ້ວ. ຍິນດີຈ້າ. ບໍ່ຕ້ອງຖີ່ກໍໄດ້ ເອົາສັກຄືບໆໆໆເອົາໂລດ. ເອີ ຖ້າຊິມັນຢູ່ເຫຍັບກັນອັນປານນັ້ນ. ສ່ວນບໍ່ນ້ຳກໍຍ່າງລູກຊີ້ນພຸ້ນພີ່ນ້ອງ ເຕັມກະໂຕກລະ. ເອົາ ມັນຄືເບີແທ້. ສ່ວນທາງຜູ້ເອົາເສົາຂຶ້ນ ເສົາມາຕັ້ງອີກແລ້ວທຸກຄົນ. ເຮັດຫ້ອງນອນນອກບ້ານສຳລັບແຂກມາ. ສູງຄັກອີ່ຫຼີເນາະ 4 ເມດພຸ້ນແຫຼະນະ. ອັນນັ້ນຄືອັນແທ້ງນ້ຳເພິ່ນພີ່ນ້ອງ ແລ້ວກໍຫ້ອງນ້ຳດ້ວຍ ຫ້ອງນ້ຳນອກ. ໂອ້ ຊ່ຳນີ້ນັ້ນ ຂອງພີ່ອຸ້ຍນະເບິດ 25,000 ແທ້ງນ້ຳນີ້ 25,000 ບໍ່ແມ່ນວ່າຫ້ອງນ້ຳຢູ່ໃນຫັ້ນໃດ ຄືເຮັດອັນ ເຮັດແທ້ງ ຖັງນ້ຳ ແລ້ວກະປຸກຂຶ້ນແນວນີ້ແລ້ວ ແຕ່ວ່າບໍ່ໄດ້ມີຫ້ອງນ້ຳຄືຂອງເຈົ້າ ຂອງເຈົ້ານີ້ມີຫ້ອງນ້ຳພ້ອມ ຫ້ອງນ້ຳພ້ອມເຂົາເລີຍ ນະ 30,000 40,000 ພຸ້ນແຫຼະ. ໂອ້ຍ ຈະວ່າມັນຊ່ຳໜຶ່ງບໍ່ແທ້ງນ້ຳນັ້ນ. ມັນບໍ່ໄດ້ຖືກໆໃດ ບາດນີ້ເຫຼັກ ອັນເຂົາເຈົ້າເອົາມາໃສ່ນີ້ກໍແມ່ນຊິເອົາເຫຼັກບາງໄດ້ ຕ້ອງເອົາເຫຼັກໜາ. ເຈົ້າໄປເອົາເຫຼັກບາງເບິ່ງ ເຈົ້າເອົານ້ຳຂຶ້ນໄປຫັ້ນ ເຈົ້າວ່າມັນຈັກຕັນ? ເອີ ບາດນີ້ເຫຼັກເອົາມາສານ ມີແຕ່ເຫຼັກໃຫຍ່ໆ. ເອີ ບາດນີ້ມາປັກຂ້ອຍ ມີຖົງພລາສຕິກດ້ວຍ ເພາະວ່ານາງໄປເອົາອັນ ໂຕເຂົາເຈົ້າອັນ ຫຍັງ ອ້ອມອັນລວດນາ ມາຫຍິບເອົາ ນາງວ່າມັນຈັ່ງ າມັນຕົກໂປ່ງເດ້. ເອີ ເຈົ້າຊິໄດ້ຕໍ່ໄດ໋ນີ້ນະ ເພາະວ່າມັນລວດມັນສຸດແລ້ວນີ້ແຫຼະ. ກະຢ່າມັນ ຈັ່ງຕໍ່ເອົາ. ຜ້າສະແລມກະສີຂຽວພໍດີພີ່ນ້ອງ ເຂົ້າກັບບັນຍາກາດບ້ານສວນຂອງນາງ. ມື້ເຊົ້ານີ້ຂ້ອຍກຳລັງວ່າຊິສັ່ງນະ ເຖິງວ່າຊິສັ່ງສີດຳ. ບໍ່ ສີດຳມັນກະທຶບກະຫຍັງ ເຮົາວ່າເອົາສີຂຽວນີ້ແຫຼະ ມັນຈະຄືຕົ້ນໄມ້ແດ່. ໂອ້ຍ ມັນຈະເຂົ້າ ຈະເຂົ້າກັບຕົ້ນໄມ້ ເຂົ້າກັບສວນເລີຍ. ເອີ ເອົາໃຫ້ນາງຫຍິບໄປກ່ອນພີ່ນ້ອງ ສ່ວນບ່າວນ້ຳຜູ້ຍ່າງລູກຊີ້ນໄດ້ຈັກອັນແລ້ວເວີຍ ພູດຈົນກິນແລ້ວ. ມື້ນີ້ກະສອງໜໍ່ນີ້ແຫຼະພີ່ນ້ອງ ມາ ສ່ວນເອື້ອຍສີຍ່າງໝາກໂຄລາ ສ່ວນອາຕີ້ກະວ່າເອງນັດໝູ່ໄປຢູ່ບ້ານອີ່ຫຍັງບຸ ແລ້ວກໍບໍ່ໄດ້ມາເນາະພີ່ນ້ອງ. ມື້ໜ້າເຮົາຈັ່ງນັດມື້ກັນດີໆຊະກ່ອນ. ຍັງຊິມາໃໝ່ອີກຢູ່ບໍ່ ປະຈິໄວກໍໄດ້ ມາພີ່ນ້ອງ ຄັນເອື້ອຍເພິ່ນໃຫ້ມາເນາະ ເຮົາກໍມາຄືເກົ່າ. ເອີ ຕາບໃດອີ່ອຳມາລາຍັງໄມ່ຕາຍກໍຈະມາ ເຂົາກໍວ່າໄປຊິ. ຜິດພາດປະການໃດກໍຂໍໂທດຂໍອະໄພເດີ FC ເອີຍ. ອີ່ອຳມາລາເອີຍ. ຂໍວອນເຖາະ ຢ່າຕາມຈິກຕາມກັດຂ້ອຍເຖາະ. ຂ້ອຍມາ ຂ້ອຍກໍເອົາເຄື່ອງມາໃຫ້ລາວ ແລ້ວກໍມາຊ່ອຍລາວເຮັດວຽກ ຂ້ອຍບໍ່ໄດ້ມາຊື່ໆ. ໄປລະຫຍິບຊ່ອຍນາງກ່ອນພີ່ນ້ອງ. ໂອ້ຍ ໄດ້ຮົ່ມໄດ້ເຮືອງ ມີເຫື່ອມີແຮງເດ້ ອີ່ພໍ່ອີ່ແມ່ເອີຍ. ມາເດີ ຄ່າຈ້າງກາງຊອຍ. ເອີ ເນາະ ໂອ້ຍ ຄັກແລ້ວ ມີແຮງຍ້ອນນີ້ໄດ໋ນີ້ເນາະ. ມັນກັນໄດ໋ ມັນກັນໄດ້ ຈະໄດ້ຂອບມົກຂອບໃຈໝູ່ພວກເດີຈ້າເດີ. ເຂົາເຈົ້າປູກນັ້ນປູກນີ້ ເຂົາເຈົ້າກັ້ງອັນເນາະ. ແມ່ນ ເມົາແດດເລີຍ ບໍ່ກິນຫຍັງດອກ ເມົາແດດ. ກັ້ງມັນບໍ່ແດດນີ້ນະ ມັນກໍສັດ ມັນກໍຄືຊິງາມຢູ່ ຜັກຫຍ້າກໍໄດ້. ເອີ ຄົນມາບັດມາປູກດອກໄມ້ ລືມເອົາໃນມາໃຫ້ເລີຍ ໄວ້ໃນເຮືອນກໍໄດ້. ຊັ້ນເຂົາເຈົ້າປູກຕົ້ນໄມ້ ເຂົາເຈົ້າຊິກັ້ງໄວ້ບໍ່? ແລ້ວກໍປູກອອກມາອີກຕາມຂອບນີ້ ຈົ່ງທາງໃຫ້ໜ້ອຍກໍໄດ້ ຈົ່ງຍັງກວ້າງ ກວ້າງເນາະ ເນາະເອື້ອເນາະ. ຈົ່ງກວ້າງກໍໄດ້ເນາະ ປູກບໍ່ໄດ້ແລ້ວ ນາງຊິເຊີນ. ເອີ ເພື່ອມື້ໜຶ່ງສະຫຼອງ ເພື່ອມື້ໜຶ່ງສະຫຼອງຂຶ້ນເຮືອນນີ້ ພາກັນແສງ ສະຫຼອງຂຶ້ນເຮືອນ ແລ້ວພາປູກ. ສັ້ນສ່ຳນີ້ລະຈ້າ ສະຫວັດດີຄ່ະ ສະຫວັດດີພີ່ນ້ອງ ຂອບຄຸນມາກມາຍທຸກທ່ານຜູ້ຊົມນະຄະ.